ଭାଙ୍ଗିଛି। ବୋରିଂ କରବା ଲାଗି ମାଟ୍ କୁଡ଼ି ଗଲା ଉଠି। ଇ ଜାଗାନେ ଏଟା ବୋରିଂ ବାହାରିଛେ ଏନେ, ଏନେ ପାଏନ୍ ବାହାରିଛେ ଏଠାନେ। ଏଟା ସେ ମେସିନ୍ ବସାବା ଲାଗି ଏଟା ମଡ଼େଇ ନି ହେ ବୋଲିକିରି ଆଣ୍ଠୁ ଯାକର ଏଟା କୁଡ଼ି ଗଲା, ଗୁଟେ ଆଣ୍ଠୁ। ମୋର୍ ହାଲତ ଖରାପ ହେଇଗଲାଣି ଆଣ୍ଠୁ କୁଡ଼ିକିରି। ପାଏନ୍ ଖାଇବାର ମଜା ବାହାରି ଯାଉଛେ। କୁଡ଼ବାର୍ ରାତି କୁଡ଼ବାର୍ ଥିଲା ଯେ ରାତି ପାଏନ୍ ବର୍ଷିଦେଲା। ଏଖେନ୍ ଗାଡ଼ିଟା ଇଏ କରିଦେଇଛେ, ଏଖେନ୍ ଗାଡ଼ି ଆଇବା। କଲିଜା ପାଏନ୍ ପାଏନ୍ ହେଇଗଲାନେ, ଓ ପିଲା। ହାତ ପଡ଼ିଲା ଗୋଟେ। ଏଟା ଆମର୍ ଗାଁରେ ପୁରା ଜଙ୍ଗଲ ହେ। ଇଟା ଇ ଗୁଡ଼ା ହେଇ ଲିମ୍ ଗଛ ତଲେ ଇଠାନେ ବାହାରିଥିଲା ଇଟା। ଏଠାନେ ନି କୁଡ଼ୁଁ, ହେନକା ଟିକେ ଦୂର୍ ହେଇଯିବା ଘରକେ ଟିକେ ପାଏନ୍ ନେବାର୍ ଲାଗି। ନଲା ପାଇପ୍ ଲମା ବଲେ ଖୁବ୍ ଲମା ହେଇଯିବା। ଏଠାନେ ଓଇଠାନେ ଏଇଟାକ ଏଠାନେ କୁଡ଼ା ହଉଛେ ଏଟା। ଏଟା ଆମର୍ ଲିସନ ବାବୁ କୁଡ଼ୁଛନ୍। ହେଦି କୁଆଡ଼େ ସେ ହେଇଯିବା। କୁଥେ କୁଥେଇକିରି କୁଡ଼ୁଛେ। ହଁ, ତୁଇ ତ ଏକଲା ସାରିଦେବୁ। ଏଟା ବୋରିଂ କରା କୁଡ଼ୁଛୁଁ ଏଟା ଦୁହି ଭାଇ। ଏଟା ଲିସନ୍। ଏଟା ପୁରା ହେଲା ଆଉ ଏଟା ଆଣ୍ଠୁଏ କୁଡ଼ୁ ହେଲା ଏଟା। ହାଲତ ଖରାପ କରିଦେଲାନ ଏତ୍କି ଟିକେ ଥି। ଖରା ମାସେ ପୁରା ଶୁଖି ଯାଇଛେ ଏରାକ। ଏ ପୁରା ହାଲତ ଖରାପ କରିଦେଲାନ ସେ ସୁଜିତ ଆସିକିରି। ଏଟା ଟିକେ କୁଡ଼ି ସାରଲୁ ବୋଲେ ଏଖେନ୍ ପାଏନ୍ ବର୍ଷା ପଲେଇ ଆଏଲା, ଏଟା ଅନ୍ଧାର କରିଦେଇଛେ ଏଟା ବର୍ଷା ଲାଗି। ଏଟା ପାଏନ୍ ଆଉଛେ ଏଖେନ୍, ଆଜକା କୁଡ଼ି ପାରମୁ ନି ଯେ, କୁଡ଼ବାକ୍ ନି ଯେ। ବର୍ଷା ଖୁବ୍ ଆଉଛେ ଇହାଦେ। ପୁରା ଅନ୍ଧାର କରିଦେଇଛେ ଏଟା। ଏଟା ଏତ୍କିରେ କୁଡ଼ଲୁ, ଏତେ ମେହନତ କଲୁ ବୋଲେ ଏଖେନ୍ ବର୍ଷା ପଲେଇ ଆଉଛେ। ଏଟା ବୋରିଂ କରବାର୍ ଲାଗି ପୂଜା କରାଯାଉଛେ, ମୋର୍ ମା ପୂଜା କରୁଛନ୍। ଏଟା ନଡ଼ିଆ, ଧୂପ୍, ଖଡ଼ି, ଅଗରବତୀ ଦେଇକରି ପୂଜା କରାହେସି ତ, ବୋରିଂ କରବାର୍ ଆଗେନୁ ସୋପ୍ ଦିଆଯାଏସି, ସେଥିର୍ ଲାଗି ପୂଜା କରୁଛନ୍ ମୋର୍ ମା ଆଉ। ସେ ବିଲେଇ ପଲେଇ ଆସିଛି ଦେଖ। ବିଲେଇ, ବିଲେଇ, ବିଲେଇ ପଲେଇ ଆସିଛି ଦେଖ। ଆ। ଦେଖ। ଏ ପଥର ନି ମୁଡ଼େ। ହେ ବିଲେଇ, ଭାଗ। ହେଲା କାଜି। ହେଲା ଏ ପଥର। ଇଟା ନଡ଼ିଆଟା ଫଟାବା ଏଖେନ୍। ନଡ଼ିଆଟା ଫଟାଲେ ସେନ ତାରପରେ ଟିକେ ଛାଡ଼ିକିରି ସେନୁ କୁଡ଼ାବାର୍ ଷ୍ଟାର୍ଟ କରବେ ଆଉ। ନଡ଼ିଆଟା ଫଟଉଛନ୍, ପୂଜା କରି ନାଇଁ ସାରନ୍। ଏଖେନ୍ ଯାକର୍ ପୂଜା କରି ସାରଲେ କୁଡ଼ାବେ, ଗାଡ଼ି ଆସ୍ବା ଆଉ। ଏଟା ଉପରେ ମାରା ଦେଇ ପୂଜା କରିସାର। ଭଲସେ ଲଗାନି। କୁକୁରା ଲାଗି ଗାଧି ହେଇଛେ ନୁ, ଗଧୁଆ ପୂଜା କରବି। ମହାପୁରୁ ନାଇଁ କି? ଇଟା ଷ୍ଟାର୍ଟ ହେଲା ଏଖେନ୍ ବୋରିଂ କୁଡ଼ବାର୍। ଇଟା ବୋରିଂ କୁଡ଼ବାର୍ ଲାଗି ମେସିନ୍ ପଲେଇ ଆଇଲା, ଇଟା ସବୁ ଫିଟିଂ ଫାଟାଂ ହେଇଗଲା। ଇଟା ଏଖେନ୍ ଷ୍ଟାର୍ଟ କରୁଛନ୍, ଇଟା କୁଡ଼ବାର୍ ଲାଗି ଷ୍ଟାର୍ଟ ହେଇଗଲାନ। ଏଖେନ୍ କେତେ ଲୋକ୍ ଆଇଛନ୍ ଦେଖବାର୍ ଲାଗି, ବହୁତ ଲୋକ୍ ଆଇଛନ୍। ତ ପାସ୍କେ ଯିମା, ଦେଖମା କେନ୍ତା କୁଡୁଛନ୍ ଯେ, ପାଖ୍କେ ନେଇକିରି ଦେଖଉଛେଁ। କୁଡୁଛନ୍, ଖଲିଆ ମାଏଟ୍ ବାହାରୁଛେ, ମାନେ ଉପରଟା ପୁରା ଖଲିଆ ମାଏଟ୍। ମତେ କୁଡ଼ବାର୍ ଲାଗି ଯେତେବେଲେ ବର୍ଷା ହେଇଥିଲା, କୁଡ଼ବାର୍ ଲାଗି ବହୁତ ଅସୁବିଧା ହଉଥିଲା। ଏଖେନ୍ ତ ଏଟା କୁଡୁଛନ୍ ଯେ ପୁରା ଖଲିଆ ମାଏଟ୍ ବାହାରୁଛେ। ମାନେ କୁଡ଼ି ହେବା କି କେଜାନି। ପୁରା ଭେଲା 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 ବାହାରୁଛେ, ଯେତେ ପାଏନ୍ ଦେଲେ ବି ପୁରା ଭେଲା ଭେଲା ବାହାରୁଛେ ପୁରା। यहाँ से ना डायरेक्ट गाड़ी 5 मिनट वाला रोड से चला गया। वहाँ पर 5-7 साल पहले। तो क्या ना? ଭାଙ୍ଗିଗଲା, ଭାଙ୍ଗିଗଲା, ଭାଙ୍ଗିଗଲା। ଢୁକି ଯିବା, ଢୁକି ଯିବା। ଏଟା କୁଡ଼ାଲୁ ଯେ ନି ହେଲା ଏଠାନେ ଏକା। ଏଠାନେ ସେ ପ୍ରେସର୍ ଲାଗିରି ବହୁତ ଇଏ ହେଲା। ଏଟା କୁଡ଼ି ନି ହେଲା ଏଠାନେ ଏକା। ଏଟାକ ମାଏଟ୍‌କେ ପୁରା ଏତ୍କି ଏରିଆରୁ ପୁରା ଇଏ କରୁଥାଏ, ମାନେ ପ୍ରେସର୍ ଫିକି ଦଉଥାଏ। ଏଟା ଜାଗା ଗୁଟେ କୁଆଁଟେ ଥିଲା ତ, ସେ କୁଆଁ ଲାଗି ମାଏଟ୍‌ଟା ହାଲକା ହେଇଯାଇଛେ। ସେଥିଲାଗି ଏଟା ମାନେ ପ୍ରେସର୍ ଲାଗି କୁଡ଼ି ନି ପାରଲା। ପାର୍ ତରାରେ ସିଆଡ଼େ ପବନ ପଲଉଥାଏ, ଇଆଡ଼େ ପଲଉଥିଲା, ସବୁଆଡ଼େ ମାଏଟ୍‌କେ ପୁରା ଉପକେଇ ଦଉଥିଲା ଏଇଟା। ବେଲେ 20 ଫୁଟ୍ କେତେ କୁଡ଼ଲା ଆଉ କୁଡ଼ିକେ ନି ହେଲା। ବେଲେ ସେନୁ ସେ ଗୁଟେ ସୁଝେଇଛୁଁ, ସିଆଡ଼େକା କୁଡ଼ାମୁ ଆଉ ଆଏବା 2-3 ଦିନ ବାଦ ଛାଡ଼ିକିରି ଗାଡ଼ି। ଇ ଜାଗାନେ ଇଟା କୁଡ଼େଇଛୁଁ, ମାନେ କୁଡ଼ାବାର୍ ଲାଗି ସୁଝେଇଛୁଁ। ଇଟା ଫେର୍ ଆଉ ଥରେ ସୁଝାଲୁ। ଇଟା ମଝା ମଝାନେ, ଏଟା ତରାନେ ନେ ଆଗରୁ କୁଆଁଟେ ଥିଲା ଯେ ସେ କୁଆଁ ଲାଗି ନି ହେଲା। ବୋଲେ ଇ ଜାଗାନେ ଇଟା ସୁଝା ହେଇଛେ, ଇ ଜାଗାନେ କୁଡ଼ା ଯିବା। ବାଦ ହେବା ଆଉ ଫେର୍ କୁଡ଼ବା। ବର୍ଷା ହଉଥିଲା, ଖରା ଦେଲେ ଟିକେ ମାଏଟ୍ ଟିକେ ଉଦା ଅଛେ, ଟିକେ ଶୁଖଲେ ଟିକେ ହେବା ଆଉ, ନାହେଲେ ଯଦି ଉଦା ଥିବା ଆଉ ଆଏବା ବେଲେ ଗାଡ଼ି ଢୁକଲା ଗଲେ ଗାଡ଼ି ଯଦି ଫସିଯିବା, ବାହାରି ନି ପାରେ। ବେଲେ 3-4 ଦିନ ୱେଟ୍ କରିଛୁଁ କୁଡ଼ାବା ଲାଗି, ବେଲେ ଫେର୍ ଘେ ହେନାକେ ସୁଝାଲା ହେଇଛେ। ଇ ପାଏର୍ ନାଇଁ ହେଇଥିଲେ ଭଲ୍ ହେଇତା, ଏଇଟା ମଝା ମଝାନେ ହେଇଯାଉଛେ, ସେ ଜାଗାନେ ଏଇଟା ମଝା ମଝାନେ ହେଇଯାଉଛେ ଏଟାକ। ଏଟା କରି ଭଲ୍ ନି ହେବାର୍ ଆଉ ମଝାନେ ହେଇଯାଉଛେ, ମାନେ ଜୁତବା ଇଏ କରବାର୍ ଲାଗି ଟିକେ ଭଲ୍ ନି ହେବା। ଆମର୍ ସିପନ ବାବୁ ଚ୍ୟାନେଲ୍କେ ଲାଇକ୍ କରୁନ୍, ସେୟାର କରୁନ୍, ସବସ୍କ୍ରାଇବ୍ କରୁନ୍ ଆଉ କମେଣ୍ଟ କରି ବତାଉନ୍, ଭିଡ଼ିଓଟା ଭଲ୍ ଲାଗଲା ନି ଲାଗଲା ବତାବେ।